မြန်မာစကားကောင်းတွေနဲ့တခြားစိတ်ဝင်စားစရာအစီအစဉ်တွေကိုအခမဲ့ပြသပေးမှာမို့ On Theory Entertainment Channel ကို Subscribe လုပ်ထားနော်ချမ်းကြီးမင်းကွာတော်တော်သုံးကြရဲကောင်းမဲကွာမင်းကိုယုံကြည်လုံးလို့ဒီလောက်တန်မိုးရှိတဲ့ဗဒမယားကြီးကိုအကြောင်းဝင်လှုပ်ခိုင်းတာလမ်းနေဖြတ်လူခံတယ်လို့ကွာဆရာကြီးသူတို့ကကြိုတင်ပြင်စမီလှုပ်ချန်တာဗျာကျွန်တော်လည်းဗေရေးပြီပါဟာအဲ့ဟိုကမင်းရဲ့ခေါင်းဆောင်မှုအရေးချင်းညံ့ဖြင်းလို့မင်းမရိပ်မိတာဟောကွာအေးဟောကကျသိမင်းဟောကလမ်းနေဖြတ်ပြီးပြန်လူလာခဲ့လို့ဆိုတာပြန်ရတာဟောကွာဘယ်လိုကျွန်တော်တို့ရောင်းရမှာဖြစ်ပဲလူခံမှာဆရာကြီးကကြိုသိထားလားသိတာမဟုတ်ဘူးကျသိမင်းအောင်ကဖြစ်နိုင်ခြင်းရှိတာကိုတွက်ပြတာမင်းတို့အားလုံးရောင်းဝယ်ဖြစ်လို့ရှိရင်မင်းတို့ပြန်လွတ်ပေးတကယ်လို့များရောင်းဝယ်မဖြစ်ခဲ့လို့ရှိရင်မင်းတို့အားလုံးကိုသတ်ပြစ်မှာကျသိမင်းအောင်ပြန်လူခဲ့လို့သာအခုငါတို့ဗဒမယားကြီးကိုပြန်ရတာနောက်မို့ဆိုလို့ကွာအဲ့ဒီဗဒမယားကြီးကနေချားအောင်ရောက်သွားပြီကျွန်တော်ရတဲ့တင်ကတော့တကယ်အယောင်းဝယ်ဖြင့်ဒီကောင်တွေငွေမမီလောက်ဘူးတကယ်လိုချင်တဲ့သူဆိုရင်တက်နိုင်အလကားရတော့ပို့ပြီးတော့လိုချင်တာပေါ့ဗျာဒါကြောင့်ဒီကောင်တွေလူ့ဖို့ကြံစီတာပေါ့ဒါလေကွာမင်းအရေးချင်းရှိလို့ဒီပရမယာကြီးကိုပြန်ရတာဟောကွာစင်ညာကြံပြီးဖြုတ်အောင်တော့နဲ့ချမ်းကြီးမင်းပါစင်ကြီးပြီးအဲ့ဒီပြပြီးလဲကျွန်တော်ခံမှာကျွန်တော်ရန်သူကိုရှော့တွက်နေတာအေးလေမင်းကတော့လွယ်လွယ်နဲ့ပြောလိုက်တာပဲဒီကိစ္စကိုသာဆရာကြီးသိသွားရင်ငါအသက်ခံမှာငါရင်မကဘူးကမင်းတို့မင်းတို့မင်းတို့အားလုံးကအသက်ခံမှာနားလေလားဟုတ်ဆရာကြီးဆိုတာဘယ်သူ့ကိုပြောရလဲခင်ဗျအေးမင်းကလူသစ်ဆိုတော့သိမှာမဟုတ်ဘူးဆင်းရဲအပေါ်မှာကြားရှိကြားရဲ့အပေါ်မှာခြင်သိရှိတယ်။ဂူရဲကခြင်သိဟိမ့်တာကိုမကြားမှာပေါ့ကွာ
ဖြစ်လို့လဲချောဒီမှာနေဖះတော့ဖားရိတ်တွေ့နေလို့လာပါအာချောရလဲကွာကို့မသားကိုလို့ကို့ဖားကြောင်းနေလာမပြောနဲ့အကူကလည်းယောက်ျားရဲ့မိုင်းလို့ပြတော့မငငယ်တော့ဘယ်ခုချိန်ထိဖားအောင်ကြောင်းနေမှာလားနားခဲ့ပါဖားကြောင်းဆက်မို့ပါအောင်လာဖယ်ဖို့အောင်နော်တော်တော့ချောကို့မင်းအဲ့ကြောင်းနေမပြောနဲ့မင်းကိစ္စကိုမင်းမမင်းရှင်းရှာရတဲ့လို့ပါ။ရှောက်တဲ့နေရာလေးမှာသတိနဲ့ရှင်ပြီးတော့မျက်လုံးဖွင့်နားကိုဆွန့်ထားပါလေ။ဟုတ်ပါတယ်သခင်။အခုလို့အမှုတွေကိုတစ်ခုပြီးတစ်ခုအောင်မြင်မြင်ဖော်ထုတ်ပေးနေတယ်။ဟောဒီယာကိုမင်းတော်ရာထူးတိုးပေးတယ်ပါလေ။ကျောင်းအထက်ကိုတင်ပြပေးပါမယ်။ကိုမင်းတော်လို့အရေးချင်းရှိတဲ့လူတယောက်ကအရာရှိဖြစ်တဲ့ပါလေ။ကျွန်တော်ရာထူးမမိုးအောင်။ကျွန်တော်ကအခုလက်ရှိနေရာမှာနေပြီးတော့ကဲကဲနဲ့နေတဲ့ဗဟီးဒီကိုအပြေရှာခြင်းနည်းရဲ့လူပါချုပ်လေးသားပါတယ်ကိုမင်းတော်ချုပ်တို့ပလေးဖွဲ့မှာကိုမင်းတော်တို့အရေးချင်းရှိတဲ့လူတွေအများကြီးလိုအပ်ပါတယ်အလုံးတော်ကြပါရဲ့ကျွန်တော်ကသူများတဲ့ထူပြီးတော့ခေါင်းတလုံးပူပေါက်နေတဲ့လူမဟုတ်ပါဘူးဒါပေမဲ့အရာရာတိုင်းကိုမျက်လုံးနဲ့မြင်ပြီးအုံနောက်နဲ့ကြည့်တတ်ဖို့တော့အရေးကြီးတယ်မှန်လိုက်တာဗျာအခုလည်းမျက်စိနဲ့မြင်တဲ့အရာတစ်ခုကိုအုံလုံးနဲ့မြင်အောင်ကြည့်ပြီးတော့မှတ်ကြည့်ကိုဖမ်းလိုက်တယ်ဆိုတော့ဆိုတော့ဆရာကြီးပဲကွာဒီမှာဖိုင်ကိုယ်ရလာပြောမနေနဲ့သူများစီကပြန်စီကပတ်သက်ကြီးပြီးကျွေးဆွေးဆက်ဆက်တာပြန်ဆက်တာစာချုပ်ဖေးစာချုပ်ဖေးစာချုပ်ဖေးရတယ်တင်ရကြားဆိုင်သူကဘလူလဲဘာကိစ္စဒီကိုခေါ်လာတာအဖွဲ့ဝင်နာမည်ကကျစ်တက်ပါဆရာကြီးမနေ့ကဆုံးရှုံးသွားတော့မဲ့ဗဒမယားကြီးကိုရအောင်ပြန်ယူပေးခဲ့တာသူပါပဲဆရာကြီးအေးငါကအဲ့ဒီလူစွန်းတဲ့လူကိုမှသဘောကျတာအောင်ညို့သူ့ကိုထိုက်တန်တဲ့နေရာပေးလိုက်ကျစ်တက်မင်းဒီအဖွဲ့စည်းတဲ့ကိုဝင်လာတာဘာယူရချက်ပတ်စံချမ်းသာခြင်းလို့မွေရဖို့အတွက်ဒီထဲကိုကျင်ကျင်နက်နက်ကြီးဝင်လာတော့ကောင်းတယ်သိတ်ကောင်းတာငါကလည်းငွေအတွက်ဒါတွေလုပ်နေတာအေးမင်းပိုက်ဆံများများလူချင်းများများတော်အောင်လုပ်ဖို့ပေါင်းညို့ပြောပါဆရာကြီးနောက်ကငါစီကိုဘယ်သူမှခေါ်မလာခဲ့နဲ့တော့ဟောရီယာကျက်တဲ့ဟာပထမဆုံးနဲ့နောက်ဆုံးဖြစ်ပါစေအေး
ဒီမှာပါကြီးပို့ရင်လာပြောမနေနဲ့ပတ်စံချမ်းသာခြင်းလို့ပါငါလည်းငွေအတွက်ပတ်စံချမ်းသာခြင်းလို့ပါနိုင်အောင်ထိမထိနိုင်မှုဆိုရင်ကိုကိုကိုတတ်သိပြလိုက်ကြားလားကြားပါလေဆရာကြီး เสียเส้นบ่อတော့จ้างกุกขันโลอีเนบิเทนเนี่ยเฮ้ยอ่ะขอโจ้แม้บะตะบ่าวเป็ดทาจ้างกุกขันเราหมูอควยไก่ขันอ่ะเสียเส้นเว้ยเน้นตะไล่บ่เสียเฮ้ยเฉยเนี่ยผิดละมาบ่กว่าดีกว่าเสียยี้อ่ะยีเป้เลยสุนี่มันนี่ตัดมันตัดเนี่ยดีกว่าสวยอยู่ตะนี้จ้ะมาย้ายชูป่ะ เออมันไม่อยากเกษรเลยดีกว่าวัสนาไปผิดอ่ะผิดไหนอยู่ทีเนี่ยเสียเส้นบ่ฮอลูเรียก็เลยดีกว่าตะเป็ดไล่ออกไปเฮ้ยอ่ะคุณโจลอกมาเลยไม่ผิดไหนอยู่ซะบาตะคู่ก็ไม่ရှိหูกว่าใช่มั้ยอ่ะฮอลูเรียก็ดีกว่าโอ้ฉะจ้วยเลยสุบิตะเจ็ดลงไล่อย่างนี้รู้บ่าเปล่าอ่ะเลยอ่าพี่ๆบ่เสียเองอะกูတော့น้ำมาปอกได้อเปญอ่ะอิญป่วนมาเลยไอ้นี่อเปญอ่ะอลาไม่จริงๆแม่อ่ะแม่อ่ะ แม่นั่นงาเนี่ยเย็นมันเจ็ดตะคู่แท้มาแทบไปส่งจ่ะเปลี่ยนเสียเสียเนี่ยอีกทีนึงอ่ะส่งมุ้ยเลยส่งมุ้ยดาบ่กว่าดีกองเนี่ยงาเนี่ยเดิมๆแท้ตาดิถุยจ่าได้ดาบ่กว่าอติกะผิดเหยดิด้วยดีกองอ่ะอจ้วยเปลี่ยนใส่ยามเลย มึงหัวเว้ยจ๋าตัดหลูติดอ่ะไม่ติดหรอกตะเทือกกูคุยหลุดๆนะว่าบ้าพี่หรอบ้ามาหรอพี่บ่งาดีนี้แหละเอาลงจริงหรอเนาะเนี่ยจี้เลยหลุดีกองเอาลงจังงาตะค้ามาไม่ติดหูเนาะบ้าหลุดยาวไว้หลุดแล้วด้อดาไปว่าบ้าพี่ว่างาซ้ําลงจี้ดีอ่ะอะหยอมจิ๋วโอ้มาเจอเสียตาไว้มึงเฮ้ มันนี่เนเปซ้อมหลุเลยอีเมียอยู่ต้อมหลุอ้าเจ้ไฮมึงไม่ต้องมาต้อนนี่หรอกว่างาจะเอาไล่ปุ๊แล้วนะดาลีดิซายซ้อมนะเอ๊ะๆๆเนี่ยบ้าอ้าวชายเนี่ยเนี่ยบดูว่าขอละเนี่ยไล่มาเลยโหชั่วๆอ่ะเลยอ่ะโหเนี่ยยัวเอาบ้านนี่ต้อมมาตัวอูกุยอ่ะเส้งจังงาไล่ปุ๊เนาะไม่รู้บ่าวงาเปลี่ยนยัวคนน่ะปัดละปัดเนี่ยหลุแห่งางาจะเอาไล่ต้อยเยอะเลยฮะชั่วๆๆกันนี่บ่าวโหกันนี่บ่าวโหดีกองนี่อ่ะดิ
Shua tau mana, ni asli mana, tau itu, payah tau bilai bula. Cepat tau, mana umur lo? Mana? Mana mana tau yang kau mana? Jadi pelan tu jual dia kau mana? Mana tau lo, gua tau ya. Di mana? Mana orang suka kau? Tu ni amin bilau, mana agan tau? Ngaku dah mana amin bilau de? Ado mana tau lo? Ah, siapa ni? Kau siapa di dalam ni, nak? Mereka yang dia dah ipar lagi mana? Sanji lagi. ใช่ไม่ย้อนแล้วกว่าเหรอดีกว่าใช่ก็ไม่ย้อนแล้วเปล่าเนี่ยดูอะไรมีโน่ยังไม่พิบานเลยดูงาขนาดหน้าเปล่าเลยยังพิจารณาอันนี้ก็สมัยกว่าจริงๆโอ้ดูสิก็ยังไม่ย้อนเลยหรอยังพิบิสูรเลยว่าเมนูว่าอภิษีเลยไอ้ดูเมนูว่าอภิปยาเลยไหมยาวจ้าพยาวจีบันเนี่ยตัวไอ้ดีกว่ามาสี่เดือนไปดูเช่นนะงาลาจีรู้มาไอ้ดีไปดี มาเช่นเฮาส์รู้ใช่ไหมเมนูดีเด็ดปูเลยเด็ดไปยังไงไหมเก๋ตัวละกว่าตัวเดี๋ยวจะเช่นอะไรเนาะเสียเส้นบ้างเนี่ยจะเด็กอะเจ้าหน้าว่าเช่นซาร์ลูสี่เกล้าโอ้ไอ้รู้ว่าที่ก้องเสียบ้ามาตรงเปลี่ยนไงมาตรงเปลี่ยนอะไรอะบ้างกว่า
Bapa beli lulus itu, terlulus sesuatu yang ngah di sekarang jauh kelu. Di kau ah, di sekarang beli sesuatu yang jauh lah. Siapa ikhlas lah? Di kau ni yang beli ang cheng sura, ngah dengar ni. Kau bosur lah aku. Cao cao, di kau memang pilih. Ah, malu siapa ini simpan lah, nak kau nak ada pilih ni beri aku. Kau mana ada yang ramu ini dah? Tapi ya soalnya cuci lu gua masuk. Em tu sangat gua. Kau yang nolak ni terus dia kau macamkan nak pilih dia bukan kau. Ludiu apa aku bilang ni buat apa? Cina ini jadi zaman. Ya lu ber. Dia kan dia aku bilang ni buat apa soalnya? Cina ini jadi zaman. Dia cina ni khusus buat apa? Alu dia cina macam ni. Betul dia kan orang panu mian. Rau tegak ludi itu yang tegak gua. Hey jangan lu cuma pergi pergi lagi ni. กูไม่น่ะกูไม่น่ารู้เลยยังเห็นในโรงเรียนไปส่งในรูจีเอามาชูเทนน่ะตัวคู่คู่รู้อันไหนตัวรู้ไปชูเบาสุดเลยจนน้ำเลยมีท้าสุดเลยตัวคู่คู่ก็กูไม่น่าจีเอารู้เช่นเนี่ยแหละที่ยังสั่นในตัวรู้ไปกูไม่น่าหน้ามาชูมีท้าเนี่ยจีเอารู้สิ่งเดียวรู้ชูเทนเลยเป็นอาการเฉาเนี่ยที่ยังสั่นในตัวรู้ไปตัวรู้จีมาเลยฉันเอามาเลยหูยังเนาะ ไต่หมิ่นนี่จะคุ้มชีกับบุบไปแต่เมื่อจะมาโมงได้อะไอ้ไต่หมิ่นนี่เรียนมีตาสูงเลยเยอะแยะสั่นๆเลยตีกว่าเคยไปเลยกูไม่น่ะไอ้กิสาเรียวจู่ๆก็มีสิบล้านเนี่ยยาวเลยฉันเอาเนื้อเยื่อเลยดีกว่าดาวน์เทนส์เอาเลยไอ้เรียนนี่คุ้มยาวเลยฉันเอาไอ้ยุคนั้นเปลี่ยนอะไร จะนอนเลยเองเจ้าก็เจ้าเสียกองเนี่ยพี่เปียสูดคู่อ่ะจะนอนสิจูนี่เฮ้ยกูมาหนิโอ้ตายตายเปียแล้วพี่เปียไม่ตายกูเปียแล้วพี่เปีย ทุบบุญไปตรงไหนอ๋อตายเหรอพี่เอ็งยาวไปกูกงกูตัวมันรู้ตายเหรองาตานี่ตรงเอซีสกับพี่จิมมี่อะไรกูว่างาตานั่นเองไม่ขึ้นใจยากเลยมั้งเหรอฉันว่าขึ้นใจมี่อะไรกูเปล่าใช่ไหมฉันรักเขาเปล่าเลยไหมเอเจมาฉันรู้เอซีสกับพี่จิมมี่จูนเอาเลยจูนเปล่าบ่ได้เหรอกูยตอนนี้ยืนดูบ้าไปบ้าเลยเปล่าบ้าเลยไม่ด้วยตอนนี้ฉันจะสู้ยังพาร์คกองพันอะไรอ๋อกูยลงเช้าเลยเปล่ามีเปล่าโอเคตาลูกพี่ตัวไหม ดีดิงาสิช้าไหมเนาะเจ้ายังไงงาเปลี่ยนละมางูชิมไหมลูกตู้เปลี่ยนไปเลยเนาะเก๋สิช้าไปเดี๋ยวตัวอาซามากูว่าเนี่ยยังน้อยอยากรู้จงรู้สิเนี่ยลิสายบีเจ้ายังงูเจ้าจะไปไหมดีไปละไปอ่ะนี่ยังจะนอนไปกองไปกองไปได้เก๋ไปอภิโทษไหมเนาะ ไม่เนี่ยมึงก็มาเลยดูนี่ว่าช่วยๆล่ะเอ้ยช่วยๆล่ะเนี่ยเส้นพี่ล่ะเชนี่รู้เยอะกว่าอีกเลยมึงงานเบียร์กินเบียร์เนาะงานรู้ว่าอารมณ์สิ่งเบียร์กันไหมใช่ไหมกูอีอากูอีดำยิ้มมาเอี่ยงสองลูกนี่ด้วยเอซีว่าพี่เป็นอะไรตัวต้องให้ยังไหมไม่รู้ดำมาพี่เต้ไม่มาอยู่บนเบียร์นี่พี่มีบ้าลงจุ้ยบนเส้นตาบ้าอ๋อมึงกูยิ้มจีจังเข้าทะเลไม่ที่ก่อนเนี่ยลุงเนี่ยลีตัวอยู่ที่รูเบียร์กูไม่ ฉันว่ายิ้มจิ๋วไม่ดีก็ไม่มาปีศาจเลยดีก็ไม่มาอย่ามาดิฉันเนี่ยมาไม่ช่วยมาดิมีไม่รับด้วยใจของเลยด้วยจีเลยอ๋ออเมริโดนี่กูเนี่ยอะไรอ่ะแต่พ่อกูมีดิจ้าด้าไปเฮ้ดิมาตาจีตาเงี้ยเลยไม่รู้เนี่ยนี่รู้หรือไม่รู้ว่าสิช่างอะไรงาตาอีตัวดำมีสิบปุ่นเนี่ยนะตายฉันว่าสิบปุ่นเนี่ยฉันว่าเยอะๆไปด้วยฉันว่ากูจะกองกองเทนเนี่ยอ๋อได้รองได้บ่ได้ ดูสิไอ้ตมารีสอนยันนี่ยันเนี่ยมีอะไรงาตาตัวละลาลาเส้นจีงาตาอีพี่ไรนี่ไม่ยินจู้หามาตาเองฉันเอาเสียชีวิตมาไม่ดีก็ต้องมีเงินเลยไม่มาปีศาจเลยโอ้โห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 โอ้โ
别怕别人，我没送你了，我没送你了，等一下路了我，等一下路了，我别怕我，等一下路了。好点没有？收你这。啊！阿妹，阿妹，阿妹，真的呀？对方弄了工资工钱没？大爷，阿妹要我过去呢，大爷。阿妹不住过阿公阿妈呢，阿妹不住过阿公阿妈呢，阿妹不住呢，过阿妹。妹，今朝你阿老媳妇呢？你先回家里笑来吧，阿妹。你给啥人发红包了？今朝送上来吧，阿妹阿妹。喏，阿妹啊。你大爷，大爷。阿妹是最好的，大爷。阿妹不住过阿公阿妈呢。亲嘛，哥，老大问你，比你了，没事你要偏不拉那个？我没那么要，要麻烦了。哦，都去都悄悄啦，所以刚买的那江巴比哟，这钱呢又偏多个。估计都不要你了，所以让哥们都要过。我没那么些，你要都来没些了。我那表哥都不，我说我也够偏钱呐，够老钱呐，这。撇点呐，漏点呐，乌啥比呀？美也招文也，我的爷爷是闽东江啊，古鲁巴有帮开他伟大哩。古闽南话读了这样吧，黑车买几几，这叫撇烂的塑料，就对吧？哎，现在也不还老不要帮他了不？我留着就掉呗，看他那个。哎，我看他那样那机关没，所以过一年他们就低了。哎，还差一步。好像。队长。哈。阿青，你怎么又要你？哎，好的。我有想我们领导，供养我们领导呢。是不是不讲那边啊？那你哦，想我们变票了？那边呢？我啥都行了。没变票吧？陪下来闹一场，比来比落的人家嘞，阿强感情虽然没起落。这，你那西瓜也生米啊？何况没熬油，阿啥都阿都卖都没了。阿青，没熬啊，啥给你们卖吧？帮我今年不要搞那张卖的都听下了，而且我奶奶把嘞，我对了呢，对了呢，你养下不会生长的也好。秋秋啊，你熬了没有？那看一条鱼，现在咱们都熬。地缸啥都阿都收你卖的，我没水，你都快要没水了，阿谁在哪里表了？你没有那家了，我干收了。昂切，你俺老娘讲了，爸妈为盘山讲那么少，谁那是干的？在伢那边山那么老，你个娘不老偏心你了嘞？瞧，阿叔叔，你妈呢？老三妈，你爹个戴面罩，挂个眼镜子。妈心，这么大奶奶老，下辈子要啥吧没？没呀，老妈的，姑爸年纪大了，我们生奶奶，就怪被老舅忘嘛。哦，这么我，他来的苦了，来要被妈心。但嘛，他的一切我要老妈，这么没生奶奶母所以，姑照样要的老嘞。我的钱呢？哎，我，哎妈心，谁都没搞么？
chuk kwa piyo bhi dha zaka hao piya ma piya nda. Dapa atuin piya ma san na inge yin, sa chuk dhaya dha yin tenya ma. Nyao song, akun yin yata kuwa ni ne. Lulu jin, sa na bhi ba shi yin. Jamaru lo lo ze, hori inyya sen biya yin. นี่สิอาไม่ชีลูกอ่ะจมรต้อมมันนี่ล่ะบาสิต้อมมันนี่ล่ะบาดีมาพ่ออีอปอเอลาเปียวมันนี่เนี่ยขะเมียอยากจะปะสั่นชีลงอ่ะไอ้กฤษณาเนี่ยมาป่าวตูเมียสิอ่ะปะสั่นชีเพียงอจุ้ยสู่ล่ะเปลี่ยนเสร็จได้เลยสั่นมาบ่มองเห็นอะคูลอๆเสร็จมาอะแค่แค่เพียงนี่ลูกบาตันเนี่ยจ้วยกูยูไม่ตั้วบ่าวกว่า ขมียอศีบีเรอติส่งดีเดตติจุยะย่าร่อมมาหมอไอ้รอจุกชินๆแม่เปียวแม่ขมียตะบัดตวนดีไอ้หมออศีบีบาอะเมอะเมตรีจองเลยอะเม อันนี้ตะกะเกลือนี่กาปี่เลี้ยงเฉยๆไปบ่แม่นี่เนาะตาอันนี้ไม่ใช่ตาไอ้ตาเกลือนี่ตาเนี่ยตาเนี่ยโอ้ซาบะตาอันนี้ตาเนี่ย ไม่สกัดติดมือเดียวบ้านเนี่ยมีอ่ะมีบ้านนี่บ้านเลยลาลีข้าพูดดีหนูเสียเอาไว้เป็นไงจ้าบ้านเนี่ยมีลาแค่นี้บ้านเนาะลาลี อเมริกาอเมริกาดัดเด็ดโน้ตเอาเก็บไว้ประกาศนามเมย์มาหน้าเราอยู่อเมริกาสิ่งที่เราบอกด้วยตาขวาช้าเก็บไว้เมย์อเมริกาดีนะอเมริกา ยาวก็ไม่กูชี้นี่แหละช่วยดิโอเลยตาจีองซ่ำมาอเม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 อเ
अम्मे ता चियों सबा में अम्मे अम्मे ता चियों सबा में अम्मे कुछ नहीं अगर ये ना मैं बल्ला उठी चेकुए पुलाव नहीं रहे सो छोटी बारे टाइम में पिपी में यार आलू बोमा पीते तो ना भी बानो पी ने अम्मे यारे कोबो आ रहे हैं अभी बंटवा खा दो अभी
เดี๋ยวเดี๋ยวสิเลยกูยี่อะไรเช่ามาแล้วน้องส่งนี่เสียเองนี่หรอตุ่มยาอัติงขันกูว่าเลยมาพามาไม่สิหรอกช่วยกูว่าเลยกูไปมาช่อเดียวลงสิเดี๋ยวเลยไปรอกูอยากจะเดียวไปแล้วก็เนี่ยยายแค่มือจับเปลี่ยวเลยร้อนไหมส่วนกูว่ายิ่งส่งเหนียวร้อนมาบ่ช่วยเลยกูเจ้าสั่งเจ้าตาลงอยู่มามันไม่มาจีเยอะดีเนี่ยว่ามีเช่นเอา จีสุดเดียวมาช่วยป้าผมไม่ชีรอกูอยากน้ำกูรู้อาบีบอกฉันเลยด้วยกูเจนนั่นเดียวช่อเปล่าเลยกูที่ย้อนเนี่ยเอาไว้ส่งตันเนี่ยกูช่อเนี่ยดูทั่วตัวเจนเลยพี่นายกูสั่งเอาช่อลายเอาอยู่กูพี่น้ำมาช่อสีเนี่ยกูอาดูสีเลยช่อกูตัวเราคงอาดูไป เดี๋ยวเธอชีรอเลยเพื่อจะซื้อมาแกงฉันไหมแม่อนาคตหลังขี่มาเอ็งอาจจะช่วยแต่ในเรื่องกูช่วยอุปการะพี่ยังเบาเอ้าจังกูอยากสนานเลยช่วยบอกอย่าตีไปบ้างรู้ไหมจีกูเอ็ปูเหล่านี้เลยนั่นลงด้านนี้เลยกูว่าหน้าเราไว้ช่วย你们往哪等人家聊去？都那么亲热的，俺这里没有看到那交流啊，看来你可能没送片。啊，没有啊，这一月收了，不如送嘛么的。比如我们也看到这票，让我给上来拉拉收了。 现在老奶奶，你这边怎么样？拿家喂吧，别。没啊，爸妈们啥地方的多加一头，激动搞，哪里能啥了？ อ๋อเช่แม่เลี้ยดีมีอยู่ยาวนี่แล้วเฮ้ยแม่ปูเรียบจอมนี่เนี่ยปากกี้ตาชีเรียบจอมเป็นแม่ตัวหรอพี่บอกไม่เอาเนี่ยแต่มีอะไรมาดูดูนี่ก็ตั้งเงี้ยเจนี่ไปอากูจะเป็นส่วนไหนข้าจะหรอวะงาไม่โอ้แต่คู่คู่จีบีเอ็กซ์เองก้าวมาแล้วด้วยเปล่าอ๋อเช่อ๋อเช่เฮ้ยแม่จะเอางาตีส่ง ไม่เอาดาวิลอกก็ลงมันนี่เนี่ยงาเตี้ยวเรื่อยสิเต้าเช่นเนี่ยวะไม่ตัวหรอตัวก็ไม่ว่านะอาคุณไม่ใช่ลาลาเลยไม่น่าโจโจเลยดูชีสโลเอ็นไอโบอะไรพี่นี่เลยสุดจ้าลูกอาคุณอยากทำชิ้นกูนี่เป็นลูกอ๋อเช่ไม่เป็นสักกูไปช้าเลยดูงาไม่น่าจะทำมาพี่เชียวไม่เปลี่ยนหรอไม่เปลี่ยนอะไรไม่เปลี่ยนตัวมันตัวอุ้ยยาเลย ไม่เอาสุยันกามาจ้าดีกว่าไอ้คนอันนี้ตัดดีอ่ะเจ๊สิเดี๋ยววะน้องๆงานนี้ใช่ได้ด้วยบุ๊มไม่ปวดท้องมาไม่จูดานเลยไอ้อังเชยสุยันกามาเลยไอ้คู่เชยนี่ตัวอะไรยันชาในนู้นไหมล่ะกูเชยนี่ว่าปาดีละมาป้าอุ้ยช่วยอังเชยเนี่ยจ้าบ่อยเลยไปป้า ไอ้สายเนี่ยมาพาริจะจังเลยแม่น้องกูเลยตีมันทำไม่ได้ไอ้ทำแม่เนี่ยทุ่งเนี่ยลุยเดียวกันหรอกูรู้จังบ่อยจริงเนี่ยกูด้วยเลย
အလေးပြမဖြစ်နေမှာမသိတော့အမလေးရင်တော့တော့ကိုရဲ့အကိုနောက်တစ်ခေါက်ကြိုင်လေးရင်မဖြစ်နေတော့မို့တချို့တို့မှလည်းရော်စရာလည်းမရှိဘူးအင်္ဂလာခေါက်တော့မနေစုပြီးပေးနေရတာအေးကွာအလုတ်ကလည်းရတခါပြတ်တက်လည်းနဲ့ရှားလိုက်တာဩချောချောအနမှန်ကြရင်အကိုပွဲရုံနေမှာအလုတ်တော့တောင်းကြည့်ရုံနဲ့အခိစားမရှိလို့ထိုင်အောင်လားဦးညိုမင်းကကျွန်တော်ထွက်လိုက်တယ်ထိုက်တန်တဲ့ဝင်ဝင်ရှိရလို့ကိုလိုချင်တော့သူ့ရှိလာခဲ့ပါတဲ့ဦးညိုမင်းဘယ်ရောက်နေမလဲတကူတိလို့လားမဟုတ်ချောအကိုမသိဘူးဒီနာမည်မျိုးလက်ကိုတခါမှမကြောက်ဘူးဟုတ်ပါတယ်သူသိမှာမဟုတ်ပါဘူးကိုရောက်ရင်တော့အကြောင်းကိုသိအောင်ပေါ့စာနာရှိရတဲ့ကောင်လိုက်ခဲ့တယ်ကဲချောဘာဖြစ်ဖြစ်အကိုလိုက်သွားကြည့်လိုက်မယ်အစင်ပြောတော့လေကိုတို့လှုပ်ရှားတာမလို့တော့ဘူးကောင်းပြီအခုအစီအစဉ်ပါ06ဆက်တော့မယ်နော်ကိုပြန်ချက်ချင်းပြန်လာရောနော်ကျေးဇူးတင်တော့အဆင်ပြေအောင်ဖန်တီးလိုက်ရတာပေါ့ကွာမင်းတို့အဲ့ဒီဆိုင်မှာရန်ဖြစ်လို့ဆုံးရှုံးသွားတဲ့ပစ္စည်းတွေတန်ဖိုးကိုဥကကြားနေပြီးတော့ယော်ပေးလိုက်တယ်ကျေးဇူးတင်ပါတယ်ဥဟိုဒါနဲ့ဥကကျွန်တော်ဘာဖြစ်လို့အလုပ်ပေးချင်ရတာမင်းရဲ့အတိုက်အခိုက်နဲ့မင်းရဲ့တတ်တည်ကိုသဘောကျလို့ပေါ့ကွာဒါဆိုရင်ဥပိ့မဲ့အလုပ်ကတိမ်ငွေ့တဲ့အလုပ်တော့ဖြစ်ဘူးလို့ကျွန်တော်ထင်တယ်မှန်တယ်မှန်တယ်ဒါပေမဲ့စင်နေကြားတွေကိုတော့ဖမ်းရမှာမဟုတ်ဘူးမင်းဖမ်းရမှာကငွေဖမ်းရမှာဗျာဟုတ်ငွေဖမ်းရမှာတော်တော်ထူးဆန်းတဲ့အလုပ်ပါလားဗျာတခါမှတော့မကြဘူးအေးတည်တည်ချာချာတွေးကြည့်မယ်ဆိုရင်လူတွေအားလုံးကဒီအလုပ်ကိုလုပ်နေကြတာပဲကွာငါကတော့ဤမျိုးစုံနဲ့ငွေကိုရအောင်ဖမ်းတယ်ကဲမင်းလုပ်မလားကျေးဇူးတင်ပါတယ်ဦးလောကကြီးမှာပညာရှိတဲ့သူတွေကငွေကိုပညာနဲ့ရင်းပြီးရှာတယ်။ချမ်းသာတဲ့သူတွေကတော့ငွေကိုငွေနဲ့ရင်းပြီးရှာတယ်။ဘာမှမရှိတဲ့ကျွန်တော်လိုကောင်ကတော့ငွေရဖို့အတွက်ခန္ဓာကိုယ်တော့ရှင်းရမှာပေါ့။ကြိုက်တယ်။ကြိုက်တယ်။မင်းနာမည်ကိုจะติดลงมาဒီကလေးကနေစပြီးတော့မင်းရဲ့ဘဝအစ်စ်ကိုစလိုက်ကြရအောင်ကိုဘာရေးစမ်းနေလဲအခုကြီးကစိတ်နဲ့နေနဲ့မကတ်နေဘူးဟုတ်တယ်ချောအတိတ်ကအကြောင်းနေစီပြန်ရောက်သွားလို့ပါအတိတ်ကမကောင်းခဲ့တဲ့အကြောင်းတွေမင်းပြန်အောင်ကြိုးစားကြမှာအဲ့ဒါတွေမမေ့နိုင်သေးတာအကိုပဲဒုက္ခရောက်မှာချောပြောအောင်မှန်ပါလေဒါပေမဲ့မစင်းစားမဲနဲ့အတွေးလေးကိုရောက်ရောက်လာတာခက်နေတယ်အဲ့နည်းနည်းနည်းဆိုပဲအချိန်ကာလတစ်ခုပါကိုယ့်ရဲ့ခံစားချက်တွေဘယ်လိုလုပ်ပြီးအိပ်စက်စီမှာလဲချောပြောရတယ်မှန်ပါလေကိုခံစားချက်တွေကအိဆက်မသွားတဲ့အပြင်အခုဆိုရင်ပို့ပြီးတော့တော့ပူလောင်နေပြီ။ဘာဖြစ်လို့လဲ။ဦးကျောက်ရိုင်းကိုပြန်တွေ့နေရလို့ပဲ။ဦးကျောက်ရိုင်းကိုဆိုနေမှာ။မိမရရဲ့ဘဝကကိုခံစားချက်ကိုယောက်ျားရည်လိုလုံးလက်ပြောခွင့်မရှိဘူးနော်။ဟုတ်တယ်။မိမရရာကိုခံစားချက်နဲ့ရင်ထဲကဆန္ဒကိုစင်ရုံတရားဆိုတဲ့အသည့်နဲ့ပြန်ပြီးတော့ထိန်းချုပ်ထားတယ်လေ။ကျူးလေယောက်ျားတွေရဲ့လွတ်လပ်မှုရတဲ့မှုအားကြမိတယ်။ဟန်ဆောင်တယောက်လည်းမွန်းချက်တယ်။ကျူး။အင်ဒရီဆိုတာကမိမတွေရဲ့အရှက်ကိုကာကွယ်ပေးသလိုတိတ်ခါဆိုတဲ့အရာလည်းယောက်ျားတွေရဲ့ကုံကိုအရှောင်တင်ပေးတယ်။မိမိရဲ့ဗယံမတာလွတ်လပ်တဲ့ခံစားမှုတစ်ခုကြောင့်သူ့ရောကိုယ်ပါထိခိုက်စေတယ်။ဒါဆိုရင်စဉ်းစားကြည့်နေတဲ့ခံစားချက်ကဘယ်သူ့ကိုမှမထိခိုက်နိုင်ဘူးလား။ထိခိုက်နိုင်တာပေါ့။
ထင်းချုပ်ထားတဲ့လူထိခိုက်နိုင်တယ်။ဒါပေမဲ့တစ်ဖက်လူကောင်းဖို့အတွက်ဆိုရင်တော့ထိခိုက်ချင်တတ်ပါတယ်။ဒါဆိုရင်တစ်ဖက်လူရဲ့ခံစားချက်ကိုဘယ်လိုသိတော့မှာလဲ။သိတော့ဘာထူးမှမလို့လဲ။ဘသူတို့မှအကျိုးမရှိဘူး။အဲ့မသိရပဲကောင်းပါတယ်။ကဲသွားကြရအောင်။မင်းတို့အားလုံးကိုငါသတိတစ်ခုပေးရမယ်။အခုငါတို့လုပ်နေတဲ့အလုပ်ကဥပဒေနဲ့ကြောချင်းကတ်နေတာတစ်ချက်မှားသွားတာနဲ့တစ်သက်ပဲအခုဆရာကြီးကညွန်ကြားချက်တစ်ခုပါလာအခုချိန်ကစပြီးတော့ဒီစခန်းမှာအလုံးနဲ့ပတ်သက်လို့ငါပြီးလို့ရှင်တစ်သက်ပဲမင်းတို့အားလုံးတစ်သက်ပြောတဲ့ဆိုတဲ့အတိုင်းမင်းတို့လုပ်ကြအားလုံးကျင်းနဲ့လားမကျင်းနဲ့လားဆိုတာကိုတော့ငါမမေးတော့ဘူးနော်ချစ်တော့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 你那个爸妈对啥讲不信？哦，你妈讲不信嘞，我妈讲信啊。我后天对的呀，你，哦，你用我表姐那是啥哩？哦，表妹面来是啥哩？都我当时在那面一边啊。阿七，你用我表妹边喏？你表那是啥哩？哪他妈我妈来听不信？瞧瞧，看那你妈妈，哦，你叫阿特多的，我你有来想你啊？我你有对这么没路没有瞧？我妈答应我要扎西耶，哎，要扎不都来算你对耶？我对也瞧，我对的。小家系的没嘛这样，别骂我，我就是你啊，莫不？没有啊，奶奶煮的，哎，你奶奶嘛，你不爱，你妈说了，我表你了，我说赢你了。你不是，你不是，我要叫奶奶说了先，哎，奶奶嘛，我今天来今天，你看不来没？看不着。他们，我那有的哭了，表来没？你一转，你不话嘛？等你呢嘛，一日只留二拉皮说。အောင်ကျိတ်ဆိုရင်ငါ့ကိုလည်းတတိရလိုက်ပါငါရဲ့အိမ်တကားဝါ့နင့်အတွက်အယူသားဆုံးငါအတင်းဖွင့်ထားမယ်နင့်အချိန်ပြည့်လာခဲ့ပါအဲ့ဒါဆိုလေငါနဲ့တခုပြောပေးမယ်နင့်နောက်ကိုလိုက်မလားငါအသက်ကိုအသေးခါဆိုပြီးအချိန်နဲ့တခုကတောင်းလာခဲ့ပဲဆိုရင်ငါကိုယ့်ဟာကိုယ်ကတတ်ပိတ်ပိုင်မယ်ဖြစ်တယ်ဆိုတာတန်ဖိုးမရှိတဲ့လုတ်တဲ့လုတ်ပါပါ။ဘာလဲ။မင်းတို့ဒီပစ္စည်းကိုယူဖို့ဝင်မပြီလို့ဟမ်။ကျုပ်ဈေးစစ်နေရမှာမဟုတ်ဘူး။တန်ဖိုးတတ်မှတ်လိုက်။ခင်ဗျားတို့ပစ္စည်းကအဲ့ဒီလောက်ပဲတန်တယ်။ဒါဆိုပွဲဖြစ်လိုက်တာပေါ့ကွာ။အဲ့လောက်တန်ဖိုးတဲ့တို့အယောင်းဝယ်မလုပ်နိုင်ဘူး။အဲ့။နင်ပစောက်ပိတ်ထား။ငါတို့ကရွေးချယ်တစ်ခုနဲ့ရောက်လာတယ်။ဖြစ်အောင်走嘞，好嘞，这边行。要嘞，让民众在地上跑大白瓜。好的哟，没南瓜么？没南瓜。民众的瓜，当然那边地上媳妇找你表你啊，民众有你啊。背上么瓜？跳！呀呀呀呀呀！要不得行，哪能行啊？没呀，没老了都是这样，俺们别过。怎么样？地老家的嘛，路大大，没土山路，谁来没走过？谁记得啊？好的，必须是还是要多步的，啊，没哪里。嘿呀，没多了。明朝的这对明朝的，刚刚说了，六月干爷爷的，送片钱爷爷的瓜。
အဲ့ဒီလိုမှကျွန်တော်စုံမြတ်ချက်မရဲလို့ရှင်ဒီပစ္စည်းကဒီတိပါလာမှာမဟုတ်ဆရာဟုတ်ကဲကောင်းပြီအရိကပစ္စည်းတွေကိုမင်းကိုယ်တိုင်ပဲဂိုင်းကျုပ်ကြီးစီကိုသွားပြီးတော့ပို့ပေးလိုက်ဟလာဟုတ်ကျွန်တော်အဲ့ဒီတောင်းမှမယူနိုင်ဘူးဆရာကြီးဘာဖြစ်လို့လဲကွာဟုတ်ကျွန်တော်မှအရန်ရေးကြီးတယ်ကိုကြီးကိုယ်တာပြဿနာတစ်ခုဖြစ်နေလို့ကျွန်တော်အချိန်မီပြန်ရမှာမလို့ကောင်းပြီလေဘလို့ဆိုရင်ငါပဲဒီပစ္စည်းတွေကိုသွားပြီးတော့ပို့ပေးလိုက်မယ်ဟလာကဲမင်းတို့လုပ်ရရှိတယ်သွားလုပ်ကြထားပဲစားပလဲမဲ့နာမြိုင်မဟာတောအုပ်ထဲမှာအထက်ခံရတဲ့အလောင်းကိုဆဲရုံမှာဆစ်ဆင်းနေပြီအဲ့ဒါမောင်မဲသွားကြည့်လိုက်ပါတော့မကြည့်တော့အလောင်းကိုသွားကြည့်ရင်လည်းဘာသေးလို့လာမှရမှာမဟုတ်တော့ကျွန်တော်တကယ်သွားမှာအခင်းဖြစ်ပွားတဲ့နေရာကိုသွားမှာထဲဟုတ်တာပေါ့စားပလဲမဲ့နာအဲ့ဒီနေရာမှာထဲလွန်တာတစ်ခုခုရောက်ကိုရရမယ်လို့ကျွန်တော်ယုံကြည်တယ်ခါလေးကြရင်တော့ဦးထဲမှာအသက်ခံရတဲ့လူတက်တရခံပါမြို့လေကောင်ကတဲခုပဲနေမှာစုံစမ်းနေတဲ့လုံစာရတတ်ပါတယ်။အိုးခေါင်းလိုက်တဲ့ idea ကျုပ်ဖင်လူပြင်လာဟာပြပြရေးကြီးတို့ခေါ်လိုက်တာလားဆိုတော့ကျူရောဘယ်တင်လာလဲကျူကအိမ်ထဲမှာနေရတယ်ပြင်းလို့စပင်းလျှောက်စီးတာကုမင်းတော်ကဘယ်သွားမလို့လဲကုချင်းမောင်ကြီးကိုခေါ်ပြီးတော့တက်လို့ဆိုတခုလိုက်မလို့သွားတော့သွားမှာပါတွေ့မှာတော့မဟုတ်ပါဘူးတွေ့မှာပါဘာလို့မတွေ့ရမှာလဲအချိန်မှန်သေးလို့ပဲကျူရယ်ပြီးကိုလိုက်နေတရားခံကတယောက်တည်းမဟုတ်တာတော့ကျိန်းနေတယ်ဟိုကုမင်းတော်ကျူတခုကျွေးမှာလေလိုက်စားပါလားတော်လေမင်းဒီတခါသွားမဲ့လမ်းခီးမှာဂိုင်းရုပ်ကြီးရဲ့လက်ရင်တပည့်ဖြစ်တဲ့တက်လူကမင်းကိုလိုက်ပြီးတော့ပို့ပေးလိမ့်မယ်။ဒီတခါပစ္စည်းကအရန်တံမိုးများတော့အမှားယွင်းရှိလို့မရဘူး။စိတ်ချပါဆရာကြီး။အမှားယွင်းမရှိအောင်ကျွန်တော်ဆောင်ရွက်ပါမယ်။ကောင်းပြီကြက်တဲ့။ကဲတက်လူမင်းသူ့ကိုလိုက်ပြီးတော့ပို့ပေးလိုက်။ဟိုဘက်ကိုရောက်တာနဲ့ไอ้สันโนเสียปิสิเล่แม่หลูยောက်ล่ะเลยมั้ยเอตูยောက်ล่ะรู้สิหิงมิ้นตูโท้าพี่တော့ตะเนียอ่ะนี่ส่องจิตဟုတ်ပြီล่ะဟုတ်ပြီบ่มาชินน่ะสิดิเลยไม่ใช่หรอกแกตั๋วจ้ะတာဟုတ်လားစကားမရှိကျိုးဆက်စရာရှိဘူးရှိရတော့လည်းတော့ဆရာကြီးမှတ်မိရဲ့မင်းတို့ရာဇဝင်ကြီးစပ်ဖို့တော့ငါမှလိုက်ရှာလိုက်ရတာစောင့်လိုက်ရတာဒီနေ့တော့ငါလည်းရောက်ပြီကွာငါလည်းရောက်ပြီရောက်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 
กูไม่ได้รู้นี่มาได้ติชาเลยสิ้นสามีแล้วพี่นี่เรียกอ่ะบาหรือดุหลุดเลยเจ้าเช้าเลยไอ้เราติชาไม่ติบากูอุ้มอยู่ไม่สวยหลุดเดียวสิมาแล้วหลุดด่าเราติบาเลยกูเราไม่ได้มาดูอะไรกากูเจ้ายังไงกาพี่นี่หึอุ้มเจ้ายังไงกา เขาเดินยังไงพี่รู้เลยติดชาร์บีติดชาร์บีกูไอ้อุจจาระยังสูบไม่รู้กูรู้ไอ้เนี่ยใช่ไหมจีนเนี่ยไปไหนรู้ไอ้กูเนี่ยยังใช่ไหมสูรู้กูยังตัดท่อเลยมั้งไอ้เราเปลี่ยนเรื่องยังไงมาเลยไอ้อุจจาระยังเนี่ยยี่เรนเนี่ยเป็นลูกพัตเตอร์เดย์สูรู้กูยังสงสารไหม ยี่จีจงว่ารอเตี๋ยวดูว่าประตูเลสเราโกงสงสัยยังไงใช่อากูอาตัยก็อากูรู้ว่าเจริญจีมาเลยเจ้าเปลี่ยนเสียงเนี่ยอาตัยขนาดอากูเจ้าบลูรู้บิ๊มเบลูยามาเลยเจ้ารู้กาเลมาตัวยาวเลยใส่ชาเลชาตาแกบิ๊ม นั่นเลยกูเสกุยยามาพี่เลยป่ะกูจะมาเล่าเรื่องที่สิ่งที่เขาเรียกว่าเบี้ยบ่ใช่ไหมกูเลยนี่เดียวส่งช่องทางให้กูสิครับนี่มาเล่นงานเลยป่ะนี่มาเล่นกูขันซานี่ยาตัวนี้กูขันซานี่ยาไป มาเลยที่พี่จะมีเรื่องไหนวิสัยน้องมาตัวกับเป็นอะไรมาไม่มาเนี่ยมึงต้องมองคุณมาเลยล่ะไม่มาเนี่ยบัวน่ากันมาสับดิฉันแต่ไหนอ่ะกูยิ่งมาเชื่อที่อารมณ์กูยิ่งไปไหมเฮ้ยล่ะเจ้าอย่างเนาะ ฉันยังไม่ดีกับเรื่องนี้หรอที่รู้จะทำอารมณ์ว่าไม่อยากให้เกิดสามีกูตายเลยอ่ะตัวไม่อยากให้เราเสียอุ้ยอยู่ไหนเด็กเว้ยรู้สึกมั่งก่อน เช่นนี้นี่ดูมาเลยมาดูไปอะไรอากูจะว่าเอาเช่นนี้ไปใช่ไหมพาไปดูแลสิว่าอากูเนี่ยเอาเช่นนี้ยังที่เดิมอยู่เขาเรียกอุ้ยอยู่เนี่ยอากูเอาลูกไปแก่เลยตัวเช่นนั้นกูเว้ยเนี่ยยังใส่ชิจาวมาเพี้ยนอะไรมึงเจ้าเจ้าเอาเช่นนี้เนี่ยด้วยกันดีกว่าขี้ถั่วตาเสียแล้วไปชิบิคุ้ยเช่นนี้เป็นยังไงดีกว่าแกมาเลยเอ้ยทำอะไรจ้าบ้า ดีกันซะกูเปลี่ยนดีกว่าสบายกว่าสูงน้ำมาเลยการเนี่ยไม่เอาขี้มันตัวเก่งทุ่มให้อยู่บาลีมีพี่ตัวเก่งดีกูว่าขี้ถ้าจะชิวเลยสบายเลยดีความมั่งเพียงเลยไม่ใช่กูขี้ถ้าตัวเล็กนี่ก็ที่เอ็งคงต้องเข้าเจ้าหน้าที่แหละไม่ลาบากู ตรงไหนหรอมาตั้งแต่เช้าตัวก็ตื่นแต่เช้าเลยสุดที่หลับอยู่เฮ้ยอุ้ยสิ่งนี้ลูกเดียวก็เอริจาวซาลาปีตัวละแกมาเลยอุ้ยเอาเปียงไว้ดีกว่าเนาะ
Cepat, aku tahu. Sabla mana? Tengok tu ya, sabla mana yang ni pilih lu? Ambil cemang apa pun ada, ada hawa. ไอ้ชาตุยินที่มุกูซาบเล่แม่น้องเบ้เสร็จแล้วพันสีพอทบซีไอทีเอซียังขันจามาเลยมีโชว์ตะขันยาเลยลูกพอเปล่าท่านเฮ้ยฉันนอนเล่นอะไรอยู่ตลอดดูแต่ที่ยังขันตีล้อมแทงยาเสียงลูกปีมาตะโกนมีโชว์ตะเข่ลูกจะนอนแทงเสียจ้าว เชิงใจอารมณ์พี่มันปวดว่าอะไรไหมโอ้ทำไมท่าที่เราพากิสานเนี่ยไล่มาแล้วโอ้เด็กเด็กที่เราเลยทำไมปุ๊บจะหาเราคุยสิลูกโอ้กูไม่หนาวกูไม่หนาวมีแต่เรื่องจ้าอะไรจู่ๆสิ่งมันก้าวมาเยอะไปที่สามสิบโอ้พ่อแม่หนาวที่มู อเมริกาพอทบที่ยังขาพามีด้านเนี่ยพ่อแม่น้องยารู้แต่ผู้ด้วยโชคดีไรเมียนจีกูทอดเปล่าไปบ้างไอ้กิจสาวที่ดีทอดเปล่าแต่หน้าจ้าวีฮับเพื่อนเลยส่วนกูไม่น่าอยากเสียมาแต่แกไม่มีแต่ข้ามาไม่จ้าวกูไม่น่าไอ้หมูอเมริกาสองปองจูซ่าเปล่าไรเสียมากูไม่น่าอยากจีบเพื่อนเราจูเมียนเชนรู้ปะฉันว่ายารู้แต่ผู้ด้วยส่วนน้องมาจูซ่าจริงไหม ฉันว่าดูเสียมือป้าเยอะผู้ด้วยดูเรื่องมันตั้งตีบุตรไปจูซ่าจังโอ้เยสมองแม่น้องใส่ใจกูชอบอาจารย์ตาบอดจ้าเลยชอบมองแม่น้องชี้จูบไปถ้าฉันจะน้องเปลี่ยนกันอยู่เข้ามา แต่งงานเสร็จเนี่ยอันนี้สิมาคุยเอาตรงสุดเชียวไอ้เราพาเลยสุดหรอเนี่ยบอกว่าจะคุยลงด้วยอากูว่าแม่นี่แหละใช่ไหมมาเลยนี่อุตส่าห์เราสร้างชาวเชียงเนี่ยพัสดุ์ก็ไปอะไรเชียงนี่ป่วยแล้วเราพิการแค่ไหนใส่แต่กูอาชีพเนี่ยโอ้โหโชว์ นี่ว่าบุรุษอะไรกันนี่ว่าเชื่อเรื่องนี้โจโจคุยเจ้ามาเนี่ยนี่บอกว่าด้วยนี่ใช่ไหมมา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 เจ็ดดีมีรูปเดียวตัวอันนี้นี่ว่าคลิปเปียนี่ว่าเล็บแค่นี้เราไม่ทิ้งอะไรง่ายผิวสีเนี่ยเสื้อหนาเลยเสื้อเปียวเนี่ยหรอ我怕我被偷了，那养不起的呀！你亏钱骗，骗我嘛骗我！俺也是在那，你也对嘛嘛没微信，第二个偷我嘛骗我！你没骗我？骗我！你骗我多少回？小乔，小乔，我等我嘛的，你俩就受不了嘛的，小乔，小乔，小乔，啊啊！
ာမောင်မင်းတို့ချုပ်တော်ကိုအထက်ကပြောနေပြီမောင်မင်းတို့ပလိတ်တွေဘယ်ကြမှာသွားပြီးအိတ်တော်နေလဲတဲ့ညာကလူတယောက်ထပ်ပြီးအတက်ခံရတယ်ဒီကိစ္စကိုဘယ်လိုလုပ်ပါလဲကျွန်တော်မျိုးကြီးအများဆုံးဖမ်းဆီးဖော်ထုတ်ပေးပါမယ်အခုလေတောင်းရမှာမင်းမောင်မင်းတရားခံနေဖမ်းဖမ်းပြီးထည့်နေတာထောင်ထဲမှာမဆန့်တော့ဘူးချုပ်ခေါင်းကြီးတောင်းနေပြီစားတယ်လေမင်းတော်ပေါ့ဘာလဲလို့ဒီပေါ်ရောက်နေကျွန်တော်ပြောချင်တာကတော့တေသူကဥကြောက်ရရင်တပည့်ဖြစ်တယ်ဆိုတာလေပြီးတော့ तू ကမင်းအောင်နဲ့တရားရဲသားချမ်းငိမ့်ဆိုတဲ့လူပဲဒါဆိုရှင်းနေပြီပဲသူတို့နှစ်ယောက်ကိုမကျင်တတ်တဲ့အဖွဲတစ်ဖွဲရတက်လိုက်တာအသေးချဆုံးပဲအဓိကတော့ဥကြောက်ရရင်တပည့်အရင်ဖြစ်တဲ့တက်လူပျောက်ဆုံးနေတာပဲပြီးတော့အဲ့ဒီနေရာတက်လူကမင်းအောင်နဲ့အတူတူခီးထွက်သွားတယ်လို့သိရတယ်ဒါဆိုတက်လူကတရားခံမော့သူ့ကိုရှာပြီးဖားလိုက်ပြီအဖို့တစ်ခုကိုခွဲစက်မချိမိပဲနဲ့ရမပြောပါနဲ့အပြီစာပလင်မင်းအောင်ပြောတာကိုစောင့်အောင်နားထောင်ပါဦးစာပလင်မင်းအောင်ဆက်ပြောပါအမှုကပိုရှုပ်လာပြီရှုပ်နေတဲ့ကိစ္စကိုရှင်းအောင်လုပ်ပေးရတာပလိတ်တွေရဲ့လုပ်ပဲတေချာတော်တစ်ခုကတော့တရားခံကနောက်ထပ်လူတွေအများကြီးထက်သက်ဖို့ရှိတယ်လို့ကျွန်တော်ယုံကြည်တယ် Oh my god စာပလင်မင်းအောင်ဒီမှုကိုအများဆုံးဖောက်ထုတ်ပါအနေရောမနေဆုံးလာပြီလားခင်ဗျာအောင်ချင်နည်းနည်းရင်ပြစ်မယ်အခုမရှိတော့ဘူးအားလုံးကြားပြီးပါလားအလည်းမင်းအောင်တဆင်ကောင်းပါဦးဒီကြားထဲမှာခြံကြီးကအရင်ရုပ်ပါလားတရားတော်ကျချင်းဒုက္ခရောက်နေရဲ့ဘူးကိုမိမဲတော့မရှိဘူးအစီအကျင့်တည်းရအောင်ကြိုးစားရဲချောနင်ချင်းချင်းတက်ခါတော့နင်တည်ကဒီမနေ့တော့ကအကူမင်းနာရောက်လာပြီးပြောမှသိရတယ်သူရလို့ဖြစ်သွားတယ်ဆိုတော့လည်းစိတ်မကောင်းပါဘူးအောင်ချင်းသူ့ဘသူတက်သွားတယ်ဆိုတာနင်သိလားရဲ့တော့တော့ငါလည်းမသိပါဘူးဟိုကိုမင်းတော်ဒီမျိုးရောက်နေဟုတ်လားဟုတ်တယ်လူတက်မှုအားလုံးကိုလိုက်နေတယ်စာပလင်းမင်းတော်ဆိုတာအကိုမင်းတော်ပဲပေါ့အာကိုမင်းတော်ဟာစာပလင်းမင်းတော်တော့ဖြစ်နေပြီရောချောနေရောပြန်ကျင်လာဟိုအာရူးတသားနေပြောရအောင်ဟိုငါ့မှာရင်တော့လူစိတ်မျိုးမရှိတော့ပါဘူးခွာအကူတက်သွားတယ်။တရက်ခံမပေါ်မချင်ငါမပြန်လို့ဆုံးဖြတ်ထားတယ်။အကူမင်းတော်ကသူတယောက်လုံးရှိပါတယ်။တရက်ခံကို तू မရရအောင်ဖောက်ထုတ်ပေးမယ်လို့ပြောတယ်။ကောင်းပါလား။အဲ့ဒီစီစဉ်ကောင်းပါလေ။အချောဟိုနေကူညီလွယ်ငါ့ပြောတော့ငါအတက်နိုင်စွာကူညီပေးပါမယ်။ငါပြန်ခွင့်ပြော။ကျော်လည်းမသိဘူးပြီးပြီသူဟိုဘောက်ထောက်ပါကျေးဇူးကျောင်းရံစာကိုချက်စီကြလိမ့်ဟာအ
အဲ့ဒါဆိုရင်ကျွန်တော်တို့ချိုးတင်ပြင်ဆင်ပြီးတော့စောက်ပါလို့ရတာပေါ့ခဏထိုင်တော့မလွယ်ဘူးကွာတရားခံကျိုးလို့သိနေအဲ့ဒါဆိုလည်းလိုလိုလေးပါဗျာလာမယ့်စနေနေ့ကျရင်ဦးကျော်ရန်ရသူ့တပည့်တွေတွေ့တပည့်တို့ပဲလို့ပြောတယ်ကွာဆိုရင်မနဲ့လူသားသမားဒီတစ်ခါအခွင့်မတားလို့အင်းယူထားသွားခဲ့သူနောက်တစ်ခါပြန်လာခဲ့မယ်ဆိုတဲ့သဘောပဲဒါကျွန်တော်တို့မြုပ်ွက်ပဲအခုလို့စေဥကြောင်မှာဖြစ်နေသေးပါ။အော်ဒီလိုมึงเหรอ
ชมเมียอูงายะนี่จ่ายตัดมั้ยสุดตัวบ่โหตรัวชมเมียบ่รู้ตัดมาเลยเปียเออดูดูมาดูจิ้นสุมาเลยเมียเปียเจ้าแท้ชายแท้ตุ่นเนี่ยเฮ้สาบะเล่นแม่นน่ะงาเมเตยคันโกบ่ดอพาไปมาเลย 超过个地皮他的一个，讨厌被占到的。谁没玩的地皮？地头也专门过敏了，地也看我没偏没麻的。好点了过敏了？咱那地也看过，明天天伢要我拍妹妹。哎，对，明天天伢家人，好的也就就也母女不要紧巴巴的。他没母女不呢，地也看潘达的，把山路来啥不来没呢？山那不。 เดียกันมันไม่เพียงเนี่ยจู่ๆเนี่ยมือหนีไปตุกรายนั่นเลยไหมจนเราได้ไอ้พี่เนี่ยเต็มใจเลยอะมาแต่งมาตุยเกลือสาเนี่ยเดียกันมันไม่เพียงเนี่ยจนเราเรื่อยจะเอาเปียกมือหนีไปอู้มาพิมพ์มันนี่ลาวนาเลยไหมไม่ได้มาพายได้กูไม่นำโอ้จู่ๆเดียสิจู่ๆเนี่ยไงเนี่ยเต็มใจโอ้ยโก้ ไอ้ตัวกูว่ามันเนี่ยกูว่าเนี่ยทุกคนกูเนี่ยเล่าอย่างนี้เจ้าอ่ะเป็นไม่ใช่เชื่อชมที่ไกลตัวพี่ชอบกูนะจริง
မုန်းတီးဖြစ်လိုက်ပါ့။အခုတော့မာကြီးကိုချစ်ခဲ့တာမဟုတ်ပါဘူး။ချောဘာလို့ပေးရမလဲ။အခုလွတ်မယ်ဆိုရင်ချောဘာပဲလုပ်ပေးရလို့ပြောချောလို့ပေးမယ်နော်။ဒီရောက်တော့ချောရဲ့調査で見てこう困るばか。ウミダゾ老家にも君らへて突びよ感想もも嫁がや。あ、帝国はこうに抜けみ、こう追ちゃうのをこうて。こう。てて追送にやるてたね。こういうでかろうじゃない。にでもしくなばる。ちょ。こう損しょびば。ဒီတော့ဆိုချက်ကဤတော်လုံးညီနာဘက်ကိုပြေးစစ်ချပါကြီးလေးဟာနင်းနဲ့ပတ်သက်ပြီးတော့ဟောရီရချောချောကိုယ့်ရဲ့ညီမလေးပါညီလေးပြုသူအစ်စ်ဖြစ်သူအဟောင်းဆိုတဲ့စကားကိုမင်းသိရတာဘာဖြစ်လို့မင်းအကူသူအစ်စ်တွေထပ်လောက်တာလဲကွာကျွန်တော်ကျွန်တော်ခံရပါတယ်ကိုကြီးအစားတော်လို့ပြန်ဆူရှော့ဖို့လေကျောင်းပရိုဘလမ်ဖြစ်နေလို့ရပါလဲဒါမှကျောင်းအကောကလေးတခုတော့အရာတက်ဘဝရောက်တဲ့အချိန်ကြီးလေဦးရတယ်ကိုခုစတောင်းလိုက်ရနောက်တည်းအဆက်ဆက်ပါခန္ဓာမပျက်စီးရတည်ရှိနေအောင်ဆံမန္တလေးဦးနဲ့ရဒီလိုအဖြစ်ဆိုးရနဲ့မကြုံရပါစေနဲ့ကွာညီမလေးကြည့်ရအောင်ကွာ